ຕອນນີ້ເຮົາກໍຂຶ້ນມາ ຕ້ອງຂໍໂທດຂໍອະໄພນຳເດີພີ່ນ້ອງ ກິນຈົນອີ່ມ ຈົນໄປບໍ່ເປັນ. ໂອ້ຍ ພີ່ນ້ອງເອີຍ ປີ້ງ ຈັກຊົ່ວໂມງ? ດົນແລ້ວລະ. ປ້າ ຈົນລືມ ກິນແທ້ກິນວ່າ ກິນຈົນອີ່ມ ປີ້ງເອີຍວ່າ ແມ່ນໝົດເດ້ ປີ້ງກິນໝົດແລ້ວນີ້ນະ ເລືອດ ປ້າ ຈົນໄຫຼລົງຮອດແຂ້ງ. ສະບາຍດີພີ່ນ້ອງປ້ອງປາຍໝົດສູ່ຜູ້ສູ່ຄົນ ມື້ນີ້ກໍຝົນກໍຕົກພີ່ນ້ອງເອີຍ ບໍ່ໄດ້ໄປຖ່າຍຄລິບຖ່າຍອີ່ຫຍັງເລີຍ. ຫົວໃຈນັ້ນ ມື້ນີ້ລະວ່າຊິມາແປງຮົ້ວເນາະ ຫົວໃຈຊື້ຮົ້ວມາ ຮົ້ວເຫຼັກນີ້ມາ. ປ້າ ໝອກແຮງນີ້ ຂໍອະນຸຍາດເຊັດເລນກ່ອນ. ຊື້ມາປະມານສີ່ຫ້າກ້ອນນີ້ແຫຼະ ຫົວໃຈຊິໃສ່ເນາະ ຊິໃສ່ອັນ ອ້ອມໃຫ້ໝົດເລີຍ. ອັນນີ້ກໍຄືດິນເຮົານະ ມັນຢູ່ຮອດເຂດພີ້ເດ້ພີ່ນ້ອງເອີຍ ເຂດນີ້. ອັນນີ້ຄືເຮົາເຫັນນີ້ເປັນທີ່ດິນຂອງເຮົາເດີ. ອັນບໍ່ໃຈມີແຜນນະ ຊິລ້ຽງໄກ່ ລ້ຽງໄກ່ ເກັບໄຂ່ເກັບຫຍັງພໍໄດ້ຂາຍ. ດິນເຮົາມັນຄ່ອນຂ້າງຈະບໍ່ຫຼາຍພີ່ນ້ອງ ແຕ່ວ່ານີ້ເຮົາຊິເອົາຕາໜ່າງຕັນ. ອັນນີ້ນະບໍ່ແມ່ນວ່າດິນເຮົາມາໝາຍເອົານຳຫຼັງເດ້ພີ່ນ້ອງເອີຍ ກໍຄືຕັ້ງແຕ່ເຮົາຊື້ຕໍ່ຈາກເພິ່ນແລ້ວ ຊື້ຕໍ່ຈາກເພິ່ນ ມັນຮອດນີ້ ນ້ຳມັນຈະອັ່ງແຖວນີ້ຕະຫຼອດປີເລີຍ ແຖວນີ້ນະ. ແລ້ວບໍ່ໃຈຊິຕັນອັນນີ້ເລີຍ ຕັນປຸດນີ້ເລີຍ ເອົາຕາໜ່າງເຫຼັກນະມາໃສ່. ແລ້ວບັດນີ້ ພວກເຮົາຈະເອົາເປັດນະລົງ ເຮັດເປັນຄອກເປັດຢູ່ນີ້ນະ ໃຫ້ມັນຫຼິ້ນໃນນີ້ ໃຫ້ມັນນອນໃນນີ້ ໃຫ້ມັນຫາຢູ່ຫາກິນຢູ່ໃນນີ້ ເປັດນະ. ແລະຄອກໄກ່ ເຮົາຊິເຮັດຢູ່ທາງພຸ້ນຄອກໄກ່. ແຕ່ຕອນນີ້ເຮົານະມັນບໍ່ມີຮົ້ວ ເງິນເຮົາມັນບໍ່ພໍໃນການຊື້ຮົ້ວ ກະເຮົາເກັບໃນການຊື້ຮົ້ວນີ້ນະ ມາໂດນແລ້ວພີ່ນ້ອງເອີຍ. ເຮົາແອ້ມຕັ້ງແຕ່ພີ້ ຮອດຕາຄານີ້ແຫຼະແອ້ມ ຮອດນັ້ນຝັ່ງນັ້ນ ທາງນັ້ນກະຄານັ້ນ ແຕ່ວ່າຝັ່ງນີ້ຍັງບໍ່ໄດ້ແອ້ມເລີຍ ເນື່ອງຈາກເຫຼັກມັນກະຄ່ອນຂ້າງຈະແພງ. ເຮົານະໃນການຖ່າຍຄລິບກະແມ່ນຢູ່ ແຕ່ວ່າເປັນອາຊີບຢ່າງໜຶ່ງ ແຕ່ວ່າເຮົາກະຢາກສ້າງອາຊີບຢ່າງໃດຢ່າງໜຶ່ງ ຫຼືວ່າຊິຂຸດເປັນບໍ່ລ້ຽງປາບໍ່ ພີ່ນ້ອງລອງແນະນຳກັນເຂົ້າມາໄດ້. ອັນເຮັດແບບໂຄກໜອງນານະ ບໍ່ໃຈຢາກເຮັດແບບ ບໍ່ແມ່ນໄດ້ວ່າບໍ່ທີ່ເຮັດໃຫ້ມັນເລິກ ຂຸດເລິກໆ ບໍ່ໄດ້ເຮັດເລິກເລີຍ ເຮັດຕື້ນໆ ຕື້ນໆ. ແລ້ວບັດນີ້ທີ່ສຳຄັນກໍຄື ຂຸດໃຫ້ມັນ ເຮົາບໍ່ມີເງິນເຮົາກໍຂຸດເອງ ປະມານແມັກໂຄໜຶ່ງ ບ່ວງແມັກໂຄໜຶ່ງ ເຮັດໃຫ້ມັນຍາວໆ ຍາວໆ ຍາວໆ ແລ້ວດິນມັນນະ ດິນທີ່ເຮົາອັນຂຸດອອກມານະ ເຮັດປ້ານ ເຮັດໃຫ້ມັນເປັນຄັນ. ມື້ໜ້າຫ້າຫົກ ຖ້າເຮົາຢາກຖົມ ເຮົາກໍເອົາດິນທີ່ມັນເປັນຄັນນະມາຖົມເລີຍ ໂດຍທີ່ບໍ່ໃຫ້ດິນມັນເສຍຈັກເມັດ. ແຕ່ວ່າພີ່ນ້ອງ ຮອດຍາມນ້ຳຂຶ້ນນະ ອັນນີ້ນະເດີ ບໍລິເວນນີ້ນະ ນ້ຳເຕັມໄປເລີຍເດ້ ຂານີ້ ຂານີ້ ເຫັນບໍ່ຂານະ ມານີ້ ມານີ້ ແລ້ວກໍມານີ້ ພວກນ້ຳເຕັມເບິດເລີຍ. ພວກເຮົາຊິເຮັດຄອກເປັດ ແຜນຂອງເຮົາ ເຮົາຊິຕັດເລີຍ ຕັດຄາຕົ້ນໄມ້ນີ້ ຕັດຄານີ້ນີ້ ຕັດມານີ້ຮອດຕົ້ນໄມ້ປຸດເລີຍ. ອັນນີ້ກໍຄືຄອກເປັດກັບຄອກໄກ່ ເຮົາຊິຕັ້ງໃຈວ່າຊິລ້ຽງແບບນີ້. ເຮົາຕ້ອງສ້າງອາຊີບ ເຮົາຕ້ອງເຮັດຕ້ອງສ້າງອາຊີບ ຄັນບໍ່ນີ້ມັນບໍ່ໄດ້ພີ່ນ້ອງ. ຄືແມ່ນຢູ່ໃນການເຮັດຢູທູບນະ ຕອນມັນໄດ້ມັນກໍໄດ້ຢູ່ ຄືຕອນນີ້ກໍຊ່ວງມັນດຣອບ. ບໍ່ໃຈນີ້ຊິລົງທຶນໃນການລ້ຽງສັດ ອັນໃດເຮັດແລ້ວລ້ຽງຄອບລ້ຽງຄົວໄດ້ ເຮົາກໍຊິເຮັດນະພີ່ນ້ອງ. ດຽວບໍ່ໃຈຊິເອົາອັນກໍ່ເຫຼັກນີ້ລົງມາກ່ອນ. ລົດນີ້ຄາເດ້ພີ່ນ້ອງ ຄາດິນມັນລົ້ມ. ອັນນີ້ຕ້ອງໄດ້ໃຊ້ 4x4 ໄດ໋ ເບິ່ງມັນຖະຫຼົ່ມເມື່ອກີ້ນີ້ ສັງເກດເບິ່ງ ບືນແທ້ບືນວ່າ ທັງແທ້ທັງວ່າ ເຈົ້າເບິ່ງ ເອົາເຫຼັກມາສົ່ງເມື່ອກີ້ນີ້ ນີ້ ນີ້ ເຫັນບໍ່ ບ່ອນນີ້ນີ້ ເພາະມັນເລິກ ລົ້ມເບິດເລີຍນະ. ບືນມື້ກີ້ນີ້ເຕັມທີ່ຢູ່ ແຕ່ໄຄ ແຕ່ວ່າລົດເຮົາມັນລະບົບ 4x4 ມັນກະເລີຍໄດ້ ບໍ່ເປັນຫຍັງ ກະຖືວ່າຍັງມີຄວາມໂຊກດີຢູ່ ຄັນບໍ່ກະຊິໄປດຶງກັນພໍແຮງອີກ. ອັນນີ້ໂຕທີ່ມັນເປັນຂຸມນີ້ ວ່າຈະຫາຈົກຫາຊ້ອນມາຖົມ ຖົມ ປັບດິນດີໆ ພີ່ນ້ອງເອີຍ ປັບດິນດີໆ. ອັນນີ້ນະຄືເປັນທີ່ທຳກິນ ເປັນບ່ອນທີ່ສ້າງອາຊີບຂອງເຮົານະພີ່ນ້ອງເນາະ. ອະນາຄົດພໍຢາກມີຢູ່ມີກິນຄືບ້ານຄືເມືອງເພິ່ນ. ທີ່ດິນກະມີແຄ່ນີ້ແຫຼະພີ່ນ້ອງ ບໍ່ໃຈບໍ່ໄດ້ມີທີ່ດິນຫຼາຍເດ້. ສະເພາະທີ່ດິນນີ້ມີແຕ່ບ່ອນດຽວນີ້ແຫຼະ ທີ່ດິນທຳກິນນະ. ເຂົາເຈົ້າຂາຍຢູ່ ແຕ່ວ່າມັນກະຄ່ອນຂ້າງຈະແພງ ບໍ່ຕ່ຳກວ່າ 2-3 ແສນບາດ. ນີ້ ອ້ອມແບບນີ້ ອັນນີ້ລະ ບໍ່ໄດ້ເຮັກຕາໜຶ່ງຊ້ຳ ບໍ່ໄດ້ເຮັກຕາໜຶ່ງ ແຕ່ກະບໍ່ເປັນຫຍັງພີ່ນ້ອງ ຄັນເຮົາຈັດແຈງວາງແຜນຖືກ ມັນກະຊິໄດ້. ດຽວຕອນນີ້ເຮົາຊິເອົານີ້ລົງກ່ອນ ເອົາເຫຼັກລົງກ່ອນ ລຳບາກແດ່ໜ້ອຍໜຶ່ງ. ມັນເປັນຕົມ. ບໍ່ໄດ້ໜັກ. ພີ່ນ້ອງເອີຍ ກິນນ້ຳ. ດຽວເຮົາຊິຕອກໃຫ້ມັນແລ້ວຊະ. ຄັນວ່າບໍ່ລົງມືເຮັດຈັກເທື່ອກໍ ມັນກໍຊິບໍ່ໄດ້ຫັ້ນນະ. ຈັ່ງໃດນ້ຳມັນຂຶ້ນ ຝົນຕົກໄດ້ພາຍຸເຂົ້າ ກໍມັນວ່າ ດຽວຊິພາມາເບິ່ງ ລືມອະທິບາຍສູ່ຟັງ. ດຽວຊິພາມາເບິ່ງ ອັນນີ້ນະ ໃນອະນາຄົດເຮົາຊິຣີໂນເວດໃຫ້ມັນເປັນທີ່ທຳກິນ ທີ່ລ້ຽງອາຊີບເຮົາ. ອາຊີບໃດກໍມັນກໍບໍ່ໝັ້ນຄົງພໍສ່ຳວ່າອາຊີບອັນກະສິກອນ ກະສິກອນກໍແມ່ນ ແຕ່ວ່າທີ່ດິນເຮົາບໍ່ຫຼາຍ ເຮົາກໍຕ້ອງໄດ້ເນາະພີ່ນ້ອງ. ດຽວບໍ່ໃຈຊິມາອະທິບາຍສູ່ຟັງເນາະ ກໍຄືແນວນີ້ ກໍເຮົາຊິຢາກໃສ່ຕົວນີ້ກ່ອນ. ຕອນນີ້ລະຝົນເລີ່ມຕົກ ໂອ້ ຍ່າງກະຕະເປະຕະປະເນາະ. ຄືແນວນີ້ ພວກເຮົາຊິໃສ່ກ່ອນນ້ຳມັນຈະຂຶ້ນ ເພາະວ່ານ້ຳມັນຂຶ້ນຊິຖ້ວມຫົວພຸ້ນເດ້ແຖວນີ້ນະ. ເດີ ເຂດນ້ຳໃສ່ເບິ່ງ. ໂອ້ ມັນຊິໄດ້ບໍ່ກອບເອີຍ? ສູງໃດ ເຂດມັນພີ້ແມ່ນບໍ່? ຖ້ວມເນາະ ເຫຼັກຫັ້ນເນາະ. ໂຕໃຫຍ່ໜ້າຈະວິດຢູ່ ວິດໜ້ອຍໜຶ່ງກໍຢ່າມັນ ວິດໜ້ອຍໜຶ່ງ. ພີ້ໄດ້ເຂດນ້ຳ ເຮົາຈຶ່ງໃສ່ກ່ອນນະ. ແຕ່ວ່າຫຼັກຮົ້ວເຮົານີ້ກໍຄ່ອນຂ້າງຈະບໍ່ຄ່ອຍຊິແໜ້ນຊິໜາຫຍັງພໍປານໃດດອກ ແຖວໆນີ້ນະ. ໂອ້ຍວ່າ ນີ້ແຫຼະ ຊິໃສ່ໃຫ້ມັນແລ້ວກ່ອນຊະ. ຝົນມັນເລີ່ມຕົກແລ້ວ ເຮົາກໍຊິໄດ້ເລີ່ມເອົາເປັດເອົາໄກ່ລົງມາເຮັດຄອກເປັດຄອກໄກ່ບາດນີ້. ໂອ້ ລົງເນາະ ຄິດວ່າມັນຊິແໜ້ນ ບໍ່ແໜ້ນໃດ໋ຕົວນີ້. ພຸ້ນລະເຂດນະ ເຂດມັນລະນະ ຂຶ້ນຮອດພີ້ລະນີ້ ຮອດເຂດເຫຼັກພຸ້ນລະ. ນ້ຳສູງແລ້ວມັນຂຶ້ນນະ ຊິຟ້າວເຮັດໃຫ້ມັນແລ້ວຊະເນາະພີ່ນ້ອງເນາະ. ດຽວໄປເບິ່ງນຳກັນພີ່ນ້ອງ. ນີ້ແຫຼະພີ່ນ້ອງ ຕອນນີ້ເຮົາກຳລັງຊິໃສ່ອັນນີ້ເນາະ. ຕອນນີ້ເຮົາກຳລັງສົມກ່ອນ ຈັດການໃສ່ຮົ້ວເລີຍ. ຄ່ຳ ປີງໂຄດຫຼາຍ ແຕ່ເຮົາບໍ່ໄດ້ຖ່າຍຄລິບໄວ້. ບໍ່ແມ່ນວ່າຖືກແລ້ວ ດຽວຊິໃຫ້ເບິ່ງ ຂໍອະນຸຍາດໃຫ້ເບິ່ງ ອັນນີ້ນະ ແມ່ນເບິດເລີຍນີ້ ແມ່ນເບິດເລີຍນີ້ ປີງກິນ ເຕັມໝົດເລີຍ ມີແຕ່ຮອຍປີງ ຈັບໄດ້ເປັນ 10 ປາຍພຸ້ນລະ ຈັບໄດ້ເກືອບ 20 ໂຕນະ. ມັນກິນແລ້ວຈ້ຳໆ ແມ່ນບໍ່ກັບ? ມັນກິນໂຕເກົ່າ ຈ້ຳໆ ແມ່ນບໍ່? ໃສ່ເບິ່ງເດີ ໝ່ອງເກົ່າເຮົາເປັນເລືອດແລ້ວມັນກິນ ເລືອດໄຫຼ. ໂອ້ ເຈົ້າທຳມະດາ ເຈົ້າມັນບໍ່ເຫິງຂອງບ່າວເດີ ໃຫ້ເບິ່ງ ນີ້ ແລ້ວກໍເບິ່ງນີ້ອີກນີ້ ມັນຂໍອະນຸຍາດ ນີ້ເຫັນບໍ່? ເອົາຂຶ້ນມາຈົນຕື່ນເລີຍນະ ເຫັນບໍ່? ເລືອດ. ແຕ່ວ່າຕອນເຮົາລົງທຳອິດເຈີແຕ່ປີງ ປີງຊ້າງເນາະ ປີງຄວາຍນະ ປີງໃຫຍ່ໆນະ ແຕ່ວ່າເຫຼືອແຕ່ປີງເຂັມ. ໃຜເດ້ເນາະຊື້ປີງເນາະ ເຫັນຢູ່ໄທເຂົາເຈົ້າເຮັດຂາຍຢູ່. ອັນນີ້ບໍ່ໃຈກໍໄດ້ໃຊ້ຫຼາຍແລ້ວໄດ໋ພີ່ນ້ອງເອີຍເນາະ. ກັບເອົາມີດມາເດີ ພຸ້ນ ບໍ່ໂຍນໄປທາງພຸ້ນກັບຄ້ອນຕີ ໃສ່ນີ້ແຫຼະ. ອັນນີ້ກໍຊິທຳຄວາມສະອາດເບິດເລີຍ ຂະຍົງຂະຫຍະເກັບເບິດທຸກຢ່າງ ແລ້ວກໍຊິເອົາເປັດມາລົງ. ອັນນີ້ກໍຄືຄວາມຝັນອັນນ້ອຍໆຂອງພວກເຮົານະພີ່ນ້ອງເນາະ ໃນການຊິເຮັດແນວໃດຊິລ້ຽງຄອບລ້ຽງຄົວ. ແຕ່ວ່າງາມເດ້ ວິວມັນງາມນະກອບ ຕາເວັນຕົກດິນເຫັນແບບງາມໆທາງນີ້ນະ. ອັນນີ້ແຫຼະດິນແປງທີ່ເຮົາພູມໃຈທີ່ສຸດເລີຍລະສຳລັບເຮົາ. ແຕ່ກໍຊິໄດ້ມາເກັບຂະຫຍະ ພວກຂະຍົງຂະຫຍະ. ອັນນີ້ນະ ພວກຂະຫຍະມັນປິວມາທາງອື່ນໃດ ໄຫຼນ້ຳມາ. ດຽວພວກເຮົາຊິທຳຄວາມສະອາດເບິດເລີຍ. ມັນໃສ່ຫົວແລ້ວຄັກແນ່ ເອົາເປັດເອົາໄກ່ມາລົງ. ແມ່ນ ເອົາເປັດເອົາໄກ່ມາລົງເປັນທີ່ຮຽບຮ້ອຍ. ດຽວເຮົາຊິໃສ່ທາງພີ້ຕໍ່ອີກ. ດຽວຈັ່ງໃດເນາະ ດຽວໄປຕໍ່ນຳກັນເລີຍພີ່ນ້ອງເອີຍ. ປາກອບ ປີງໂຄດຫຼາຍເນາະ ສຸດເລີຍປີງ ປີງຫຼາຍແຮງອີ່ຫຼີ ອະຫຼໍໄດ໋. ເລືອດນີ້ແມ່ນເບິດເລີຍເດ້ ມີແຕ່ປີງ. ແຕ່ເຮົາຖ່າຍທຳແລັບກໍເລີຍບໍ່ໄດ້ອັນນັ້ນເລີຍ. ເຮົາຂ້າ ສະເພາະເຮົາຂ້ານີ້ເປັນ 20 ມື້ນີ້ນະ ຫຼາຍແຮງອີ່ຫຼີ. ບໍ່ໄດ້ມີເບິດແລ້ວກອບເຈົ້າ? ປີງນະ ມີແຕ່ຢູ່ນີ້ແຫຼະ ເລືອດໄຫຼຈວດໆຢູ່ ໄຫຼຈວດໆເນາະ ຫຼາຍອີ່ຫຼີ. ໂອ້ ຕອນນີ້ກໍຄືມືດ ຄ່ຳມືດຕື່ນຕາແລ້ວ ເດືອນຈົນຂຶ້ນແລ້ວພຸ້ນ. ເອົາໃສ່ນີ້ ແລ້ວກໍອ້ອມລົງໄປໃນນ້ຳນີ້. ຍັງເຫຼືອອີກປະມານສອງກໍ ແລ້ວບໍ່ແລ້ວກໍຄ່ອຍວ່າກັນ ແຕ່ວ່າເຮົາຊິໃສ່ໃຫ້ມັນແລ້ວກ່ອນ ແຕ່ຕອນນີ້ນະ ພວກກໍເຫຼັກນີ້. ປາ ຕອນນີ້ເຮົາກໍຂຶ້ນມາ ຕ້ອງຂໍໂທດຂໍອະໄພນຳເດີພີ່ນ້ອງ ກິນຈົນອີ່ມ ຈົນໄປບໍ່ເປັນ. ໂອ້ຍ ພີ່ນ້ອງເອີຍ ປີງ ຈັກຊົ່ວໂມງ? ດົນແລ້ວລະ. ປາ ຈົນລືມ ກິນແທ້ກິນວ່າ ກິນຈົນອີ່ມ ປີງເອີຍວ່າ ແມ່ນເບິດເດ້ ປີງກິນໝົດແລ້ວນີ້ນະ ເລືອດ ປາ ຈົນໄຫຼລົງຮອດແຂ້ງ ປາ ຈົນໄຫຼ ປຸບໆໆ ປາໂທ້. ມັນຈັບຢູ່ສົ້ມ ມັນບໍ່ໄດ້ດູດ. ເຈົ້າເຫັນບໍ່? ມັນຈັບຢູ່ສົ້ມ ແຕ່ມັນບໍ່ໄດ້ດູດ. ຄືວ່າຄືສົ້ມຄືແຂງແທ້ວະ? ມັນມຶນໃສ່ ມັນຈົນອັ່ງເບິດເລີຍ. ໂອ້ໂຫ ນີ້ໆໆ ໂຕປີງ ປີງພີ່ນ້ອງ ປ້າ ໂຄດຫຼາຍເລີຍ ກິນເລືອດເຮົາຈົນເຕັມເບິດເລີຍແຂ້ງ. ແລ້ວບັດນີ້ທີ່ສຳຄັນ ໂຕເຮົາຟັນ ເອົາມີດຟັນຂາມັນນະ ເປັນ 20 ເປັນ 20 30 ໂຕ ເຮົາຈັບເອົາໃນນ້ຳພ້ອມ ແບບມັນລອຍ ເຮົາເອົາມືຈັບເອົາ ແລ້ວມາສັບມາຂາມັນ ຫຼາຍແຮງອີ່ຫຼີປີງນະ ຈົນແບບຈິນຕະນາການບໍ່ອອກ ຫຼາຍແຮງອີ່ຫຼີ. ເຄີຍເຫັນຢູ່ວ່າປີງມັນຫຼາຍ ແຕ່ອັນນີ້ມັນກໍຫຼາຍໂພດ. ຕອນນີ້ນະ ກຳລັງຊິຕັດຄລິບລະ ປ້າ ນຳມາເບິ່ງໃນກ້ອງ ຈໍຄົນລະສີເລີຍ ຈໍຄົນລະສະເປັກເດ້. ອັນນີ້ນະ ມັນເປັນຈໍ Full HD ກໍຈິງ ແຕ່ວ່າຄວາມລະອຽດມັນຈະສູງກວ່າ. ອັນນີ້ມັນເປັນ 180 ແຕ່ວ່າຈໍນີ້ມັນເປັນຈໍແບບທຳມະດາເລີຍ ແຕ່ວ່າອັນນີ້ເຮັດໃຫ້ເຈັບຕາອັນນີ້ນະ. ແຕ່ວ່າຕອນນີ້ກຳລັງຕັດຄລິບເດ້ ຄລິບເຮົາຄ້າງຫຼາຍອີ່ຫຼີພີ່ນ້ອງ ເຮົາບໍ່ທັນໄດ້ຕັດນະ. ບັດນີ້ຄອມພິວເຕີເຮົາມັນກໍຈະມີບັນຫາແດ່ໃນການຕັດຄລິບ ມັນກໍຄ່ອນຂ້າງຈະຢາກຊ້າໃນເວລາເຮົາເຣັນເດີຫຍັງ ເຄື່ອງມັນ ສະເປັກມັນກໍບໍ່ໄດ້ແຮງນະ ມັນຫຼາຍປີແລ້ວ. ເບິ່ງກ່ອນ ຄັນຊິວ່າມີແຜນວ່າເບິ່ງສິ້ນປີວ່າຊິປະກອບຄອມໃໝ່ ເພາະວ່າລາຄາມັນເບິ່ງໃນໃຈຄ່າວໆໄວ້ປະມານ 50,000 60,000 ລະ ເບິ່ງໄວ້ນະ. ແຕ່ວ່າຕ້ອງໄດ້ເອົາມາໃຊ້ ໃຈໜຶ່ງກໍຢາກໄດ້ແບບພວກແທັບເລັດ ຄັນແທັບເລັດນີ້ກໍແມ່ນຢູ່ ແທັບເລັດພວກວິນໂດນະ ມັນພົກພາງ່າຍກໍຈິງ ແຕ່ວ່າທຳງານໜັກມັນຄ່ອນຂ້າງຈະຍາກນະ. ແຕ່ລາຄາພວກນັ້ນມັນຈະໂຫດ ໂຫດແຕ່ສະເປັກບໍ່ໄດ້ທໍ່ພວກ PC ນີ້ພີ່ນ້ອງ. ແຕ່ວ່າເຮົາມີແຜນອັນນີ້ພີ່ນ້ອງ ທີ່ເຮົາລົງໄປເຮັດລະຄົວນະ ເຮົາຢາກລ້ຽງເປັດລ້ຽງໄກ່ ພໍໄດ້ເກັບໄຂ່ມັນຂາຍໃນອະນາຄົດວ່າ ຄັນຢູທູບມັນບໍ່ຫຍັງ ເຮົາກໍຕ້ອງຫາແນວໃດເສີມ ແຕ່ວ່າເຮົາຢາກເຮັດຕັ້ງແຕ່ໂດນແລ້ວ ເຮົາກໍເກັບເງິນໄປເລື້ອຍໆ ເພື່ອຊິຊື້ກໍ່ເຫຼັກນະ ໂດນເດ້ ເດືອນກ່ອນເຮົາຊື້ມາສອງກໍ່ ເດືອນນີ້ອີກກໍຊື້ມາສາມກໍ່ ແຕ່ວ່າກໍຍັງບໍ່ພໍ ແຕ່ກໍເບິ່ງ ແລ້ວມັນຕ້ອງໄດ້ຊື້ຕາໜ່າງມາເຮັດຄອກໄກ່ອີກ ໂອ້ ຍັງຫຼາຍຂັ້ນຕອນ ດຽວຖ້າເບິ່ງໄປນຳກັນເດີພີ່ນ້ອງເດີ ວ່າມັນເປັນຈັ່ງໃດ ເປັນຈັ່ງໃດ. ອັນນີ້ກໍໃນຂະນະທີ່ອັດຄລິບນີ້ ເວລາຈັກໂມງແທ້ 3 ໂມງ 22 ນາທີແລ້ວ. ເອົາ ດຽວລຸຍຕໍ່ ດຽວຊິເຄລຍຄລິບ ຄລິບທີ່ເຮົາໄປຖ່າຍມັນກໍຄ່ອນຂ້າງຈະຫຼາຍຢູ່ ແຕ່ວ່າເຮົາຍັງບໍ່ທັນໄດ້ຕັດ ມັນຕັດບໍ່ທັນແດ່ ຫຼາຍອັນຫຼາຍຢ່າງ. ຈັ່ງໃດກໍລໍຕິດຕາມຕອນຕໍ່ໄປ ພໍດີຍອດຜູ້ຕິດຕາມເຮົາກໍ 400,000 ດຽວຊິເຮັດຄລິບສະຫຼອງຢູ່. ຈຳໄດ້ວ່າເຄີຍສະຫຼອງເທື່ອໜຶ່ງ ຕອນຢູ່ເມືອງໄທກິນເຝີຖ້ວຍໜຶ່ງ ແຕ່ວ່າອັນນີ້ບໍ່ຮູ້ວ່າຊິກິນອີ່ຫຍັງ ກໍເລັກໆນ້ອຍໆ ກໍຖືວ່າເປັນປະສົບຜົນສຳເລັດຂັ້ນໜຶ່ງ ຂັ້ນໜຶ່ງທີ່ໃຫຍ່ໆແດ່ໜ້ອຍໜຶ່ງ ເພາະວ່າຄັ້ງກ່ອນນະສະຫຼອງ 10,000 ຊັບເດ້ ອັນນີ້ສະຫຼອງ 400,000 ຊັບ. 100,000 ຊັບກໍບໍ່ໄດ້ສະຫຼອງ 200,000 ເຮົາກໍບໍ່ໄດ້ສະຫຼອງ 300,000 ເຮົາກໍບໍ່ໄດ້ສະຫຼອງ. ດຽວເຮົາຊິມາເຮັດ 400,000 ກັບ 500,000 ຈັກປີໃດຊິໄດ້ 500,000. ກໍມື້ນີ້ກໍເປັນມື້ວັນເກີດຢູ່ເດ້ ເປັນມື້ວັນເກີດຊ່ອງພີ່ນ້ອງ ຄົບກຳນົດ 6 ປີ ຊ່ອງຢູທູບ ຊ່ອງທີ່ເຮົາເປີດປັດຈຸບັນນີ້ນະ. ຈັ່ງໃດກໍຕ້ອງຂໍຂອບບຸນຂໍຂອບຄຸນຫຼາຍໆ ທີ່ເຂົ້າມາເປັນກຳລັງໃຈໃຫ້ເດີພີ່ນ້ອງເດີ. ຖ້າບໍ່ມີພີ່ນ້ອງ ພວກເຮົາກໍຄືຊິບໍ່ມາຮອດຈຸດນີ້ເນາະ ເນາະ. ຂໍໃຫ້ທຸກທ່ານໂຊກດີ ແລະ ຢູ່ດີມີແຮງ. ດຽວຕັດຄລິບກ່ອນ ລໍຕິດຕາມຕອນຕໍ່ໄປ. ແຕ່ວ່າເຄສໃດທີ່ເຮົາຊິໄປຊ່ອຍ ກໍຫຼາຍໆເຄສຢູ່ ດຽວຖ້າເບິ່ງ. ຂໍໃຫ້ທຸກທ່ານໂຊກດີພີ່ນ້ອງ. ໂອເຄ.